มิงลาบาชินด็อกิมันดีชันเนกาจูซูวาเรซียาดาวดาพิวดีฮายเยบูดาลูจาเมเนมัลเลเซนซาอูมาปาเรโลกาตบาวาริโกเปโลคันยูจินตงดะเลซูเรซาวมาโกผัดเปียจินมาเรชินยูนิเวอร์เซลทรูซูราเบเนียเบดีดากะเปโลลูมิโอริอะตวะมะซูมั่นนีเดตบาวาเดียริผิดบาเรอะฉิยะกานุถัดตะลูมิโอบอจโนโรลูริอะปาวินตัชชีตะระวาไรอะตวะเลอะเมมั่นนีเดอะยาริชีเดตะนี่ตียาเมตีเองบาปิสิอุษามาอยู่ตัวลุไม่อยากบุบะตุกูมาเลยอดุขอตัวลุไม่อยากบุซาตะผิดพอดีลูสกาฤโกพุทธบาทาวินีจาเรมาเวอเปียวเมียบิเมตะเกร่อพุทธากาเวชาตรีเกราริมะหุบุนกูกระเรโกกะชินีเดตบาวาติยาริเอลูเวพุทธบาทาวินีเวจုံยามามะหุบุลูไรจုံจายามาผิดบาเรดีลูรีเปียวเรคาตะชุจาเซซินเยเซียกาวเนบวากูอซูมินีเดลูเทนเนအထူးသဖြင့်လူငယ်လူလတ်ပိုင်းတွေပေါ့ကျွန်တော်လည်းတစ်ချိန်ကအဲ့လိုထင်ခဲ့ဘူးတာပါပဲတချို့ကြတော့လေတင်းရင်လဲထားခဲ့ရမယ်အတူတူဘာလို့စူးစမ်းနေမလဲစူးစောင်းနေမလဲဆိုပြီးကိုယ့်ရဲ့ပြင်းရင်မှုအသုံးဖြုံးကြည့်မှုတွေကိုကာပါယူတတ်ကြပြန်နေဒါကြောင့်ဒီသဘာဝတရားတွေကိုဘယ်လိုခံယူခြင်းသုံးနေထိုင်နေလဲဆိုတာကိုမျှဝေလိုပါတယ်နံပါတ်1အိုးခြင်းသဘောကိုဘယ်သူမှမလွန်ဆန်နိုင်ဘူးမနေ့ကနေဒီနေ့မှန်တယ်ရှင်ကြည့်ရင်ဘာမှပြောင်းလဲမသွားဘူးထင်ရပေမယ့်မနစ်ကနဲ့ဒီနှစ်ဆိုရင်တော့မတူတော့ဘူးခစ်တွေကတိုးတက်လာတော့အသက်40 50လဲနှူနေလှနေအောင်ပြုပြင်လို့ရလာတယ်သို့သောအပြင်းမအလှအပါတွေလောက်ပဲတတ်နိုင်တာအတွင်းထဲကဆဲလ်တွေတ िश ူးတွေကိုရင်းကလီစာတွေကတော့တနည်းတခြားအုံမင်းရင်ယောနေတာပဲဖြစ်ပါတယ်ဒါကိုသဘောပေါက်သွားတဲ့အခါကိုယ့်ရဲ့နှူပြမှုအလှအပါပေါ်မမတက်တော့ဘူးဥပမာအက်ဆီဒန့်ဖြစ်လို့ညနာပျက်စီးသွားရတာမျိုးလို့မတော်တဆဒီအလှပါတွေထိခိုက်ခရင်လဲခန္ဓာရည်ရှိသွားတယ်။အသက်အရွယ်ရလာတော့ရိုးရွင်းလာတဲ့ခန္ဓာကိုယ်ထွက်လာတဲ့သဘင်ပြူပျက်စီးလာတဲ့အသားအရည်တွေကိုလည်းလက်ခံသွားနိုင်တယ်။ကိုမိပါကိုအဖိုးအဖွားတွေအသက်အရွယ်ကြောင့်အသွားအလာနှီးသွားတာတတိမိတက်လာတာစာရာတွေကိုလည်းမညူညင်တော့ဘူး။ကိုလည်းတနေ့ဒီလိုဖြစ်လာမယ်ဆိုတာသိနေတာကိုသို့တော့လူဆိုတာခန္ဓာကိုယ်အချိုးအစားပြင်ပြလာတဲ့အခါအဝတ်အစားကောင်းကောင်းဝတ်ထားရတဲ့အခါအသားအရည်တည်နေလာတဲ့အခါကိုကိုကိုယုံကြည်မှုတက်လာတာပဲချောတာမချောတာထက် personality ကောင်းခြင်းသည်အလုံးမပိုအဆင်ပြေစေတယ်။ဆိုတော့တင့်တဲ့လျှောက်ပတ်စွာဝတ်စားစင်ရင်ရမယ်။တန်တန်ရှင်းရှင်းနေထိုင်ရမယ်။တနေ့အိုမာပဲဆိုပြီးနေခြင်းသလုံးနေရမယ်လို့မဟုတ်ဘူး။နံပါတ်2နာခြင်းသဘောကိုဘယ်သူမှမလွန်ဆန်နိုင်ဘူး။တကယ်တော့ခေါင်းကိုက်ခါနာရကစားလို့တခြားကြီးကြီးမားမားယောဂါတွေလည်းအသက်အရွယ်မြေးဖြစ်နေနိုင်တာပဲ။ဒါပေမဲ့မီနေကြတယ်နောက်ပြီးကိုယ့်ရဲ့ကျန်းမာခြင်းအပေါ်မှာမန်တက်နေကြတယ်။ငါကကျန်းမာတယ်။တော်ရုံယောဂါမဖြစ်ဘူး။ဘယ်လိုဖြစ်ဖြစ်တာစသဖြင့်ပေါ့လေ။အဲ့ဒီအခါပေါ့ဆာသွားမိတာမျိုးဖြစ်တတ်တယ်။ဥပမာကိုဗစ်ကာလမှာကိုပဲအပြင်းတွေလျှောက်သွားနေတာ။လက်သေးချမစည်းတာ၊မတ်မတက်တာလိုမျိုးအဲ့ဒီကနေမှကိုယ်ရင်ကလူကြီးတွေစီကုဆတ်သွားတာတွေဖြစ်လာနိုင်တယ်။နောက်ပြီးအဲ့လိုမန်တက်ခဲ့တဲ့အခါတကယ်တမ်းနေထိုင်မကောင်းဖြစ်လာပြီလဲဆိုရောလက်မခံနိုင်တော့ဘူး။ဘာကိစ္စဒီလိုတွေနေမကောင်းဖြစ်ရတာလဲငါအချိန်တွေခုန်နေအလုပ်တွေပြတ်တယ်ဆိုပြီးကိုယ်ခန္ဓာကိုယ်ကိုပါအပြစ်ပြန်တင်တတ်ကြသေးတာဒါကြောင့်နာခြင်းသဘောကိုငါမှမဟုတ်ဘူးဘသူမှမလွန်ဆန်နိုင်ဘူးဆိုပြီးအမြင်နှလုံးသွင်းနေဖို့လိုတယ်လူခန္ဓာကိုယ်ကိုဆက်ပစ္စည်းတစ်ခုလိုသဘောထားကြည့်လိုက်ရင်ဒီပစ္စည်းမှာတတ်တမ်းပါလာတယ်ဘယ်နှစ်နှစ်ခံမယ်ပေါ့အဲ့ဒီတတ်တမ်းအတိုင်းအပြစ်သုံးနိုင်ဖို့ဆိုဘလိုလုပ်ရမယ်ဆိုတဲ့ညွှန်ကြားချက်တွေရှိတယ်ဘဏ္ဍာရီသုံးမိရင်ဘလောက်အနာပြန်ပေးပါစီကိုဘလို့ထဲပါရေကိုဘလို့စစ်ပါဒီလိုမျိုးတွေတိတိကျကျလုပ်ရင်ဆက်ကသက်တမ်းပြည့်ခံတယ်ဒါကိုလူအနေနဲ့ကျ healthy lifestyle ကျန်းမာတဲ့လူနေမှုပုံစံလို့ခေါ်တယ်ဒါကြောင့်တနေ့နာရမှာပဲဆိုပြီးစားခြင်းတလို့စားနေခြင်းတလို့နေမယ်မဟုတ်ဘူးကိုယ့်ဘက်ကတော့ကိုယ့်ရဲ့လူနေမှုပုံစံကိုတတ်နိုင်သမျှပြုပြင်ရမယ်ထိမ့်သိမ့်ရမယ်သို့သောနာကျင်သဘောကိုမလွန်ဆန်နိုင်တာမို့နာဖျားမှုတွေဖြစ်လာတဲ့အခါမှလည်းလက်တင်ခံနိုင်ဖို့လိုတယ်ပေါ့နံပါတ်3တေးချင်းသဘောကိုဘယ်သူမှမလွန်ဆန်နိုင်ဘူးဒါလည်းအလုံးသိတဲ့ကိစ္စပဲသို့သောမိနေကြတဲ့အခါအရေးမပါတာတွေအချိန်ဖြုံးမိတယ်အကျိုးရှိတာတွေမလုပ်ဖြစ်တော့ဘူးကိုသားမနှက်ဖြန်သေးရတော့မယ်ဆိုဒီနေ့ကိုလုပ်နေတာတွေကိုလုပ်ဖြစ်ပါဦးမလားဆိုပြီးစဉ်းစားကြည့်လိုက်ပါတော်တော်များများကိုလှုပ်ချင်းစိတ်မရှိဖြစ်သွားမယ်စကားတချို့ကိုမပြောမီတော့ပဲထိတ်နိုင်သွားလိမ့်မယ်လုတ်တဲ့လုတ်ထိုက်တာတွေကိုအချိန်မဆိုင်မဲ့လုတ်ဖြစ်သွားလိမ့်မယ်။ဒါကြောင့်တနေ့တည်ကြရမယ်ဆိုတဲ့စကားဒီစိတ်ဆင်းရဲအောင်ပြောတာမဟုတ်ဘူး။ကိုအချိန်တွေကိုအကျိုးရှိရှိသုံးဖြစ်အောင်တွန်းအားပေးတဲ့စကားသာဖြစ်ပါတယ်။နံပါတ်4ပစ္စည်းဥစ္စာတွေဒီမတည်မြဲခြင်းသဘောရှိရယ်။
อันนี้สาสุรากาเลยลูกโจ้สาเจนจะมีชีโรอังพยอนีรามยูมหภูแต่มาอาจีวันเนี่ยสีวาชาเจนอังเซอีชาอังเทมินีราเบพเชดเดแม่เนี่ยอยากจะคุยด้วยมหภูเดนี่เนี่ยสีวามาชาเจนอวูกูจะไปดูมาเนี่ยบอกจริงเองมันใจร้อนวูอยากท้าบีเองเลยเดินสกายท้าบีก็สีมันเนี่ยนี่ร้อนเปิดนาเปลูเดนาลูส่งเดนาส่วนเนี่ยโดยสับเจสีส่งชงยังเลยขณะยิ่งชีเร่ที่อีด้วยอันนี้สาตัวโกนั่งลงด้วยทายาลาพิบารีโลกนั้นที่อากาศรีบาสูเลยดีลูเบฉันน่าจีลาลาบาปอจีช่วยยามยาจีชิมุขยาจีสูเลยอากาศที่อารีดีลูกูพิสิสีเร่บาลูสูรอทารีโกลูจเนตัวลูกามหดเดนิลันวินเนจูซามิดาเดชาลาเรคัมมันดาเดพวิมยันเนส่งชงตัวเรคัตโตกะยายาเร่แม่เมียเจนตัวกูนั่งลงด้วยทายินยูยูตาตาเบจูซามิจะมีลูเทนจีเอาลีซาเอาแฮมส์เอาโนบุแม่เมียจีลาลูเล่แม่แม่เจเอาชิมลูดอบุประตูกูมั่วซูลีลีซาซาเซซันเดลามิดารีมิชิโรยินเล่เอเอเซซีเบสันนีนายตัวเมดาดีอันในสากาเตมีเรปวานีนีเบนัมังาลูไรดีตันิควีกาจายามาพิเดจโนรูอาลูฮากูเลนกูตัวนิจายินแลนซูมาอคายตันตบอตรีซงจาเรตูรีดาพิบาริสุรตรีดงสุนงขณะเดียกูเดียกอสิมบีเอาปลูเซซันบีมเล่สูบีตบอทาปีนายจายินอดอกาวเมดาซูตันิควีกาจายาอคาหนงดายามันียารอบุบอนอกจากลูรีฮาเตียงเนี่ยเดียวดูจารามโฮผู้กูเตียวเทียงอมิวมิวเปียงเลนีระถ้าเจ้าสัสันยีริสินบีบุตรอธิกาอาจารย์ซงกาตุโยกูบาสินบีเมผงชินิตกูกูชาพุยนายมูเวอุบมาเยาจ้าพิจิตรกับสิเลใจเดซูบาร์โรพี่ป้าเบลูเปียวเปียวไม่ยาบุถ้ากูอาจารย์พี่เปียวเนี่ยตูเล่ใส่เสียงเร่กูเล่ใส่เสียงเร่เออท้าวเชิญท้าวป้าเอ็งเนี่ยมาเราไม่ท้าวเนี่ยคลีรีนามาไม่ท้าวเนี่ยสุรามิวงาจีพิจิตรกูกูชาในบุลูเรตูมาเปียงเล่ไหนนาโกเล่อเดมาเปียงเล่ไกเน่กูด้วยสิมบีไหนเล่าเมอนิดาดกูกูเล่ตาวสูบะบาวนารีกันแต่ถ้ามาด้าสิมบีเล่เมมาหูยินอ่ะเชิงลงเซซินเยนียาบีนางด้าอยากเล่าเสียสักการีเล่าอยากดีกูเว่ยอมมีลงมีนิจาบาลเล่เมอคูพยอเกลารีการอ่ะย้อนนิดตัวมันนติการาลูกคอเร่มันแกนสวานลงตัวเจมาโลกาตบ่าวารีพิลูทารีกูเซซินเยเสียเก่าเนสูบีเล่เลี้ยวชูมาทานเน่ตันนี่จงยาเร่อข้าข้านายมิชิพเชนเล่เมอุลามาเวลีสูบีมาเปลี่ยนเส้นนี้ไหมถ้าแกยามาเวลีสูบีมาจูซาเวนี้ไหมตามยูเล่เราลุ่มมาไม่ยาระถ้าเจ้าที่ตัววัดยาริโกแม่แม่กันกันนั่งลงด้วยมีกูเย็บว่ากูจะมุชิเอาปีโจเอาอีจันเอาตีสองนั่งจ้าจีจามารีอะกูพับยาเกราการอเสียดาวดาพูดที่หายปวดาลุจามันนี่มาเลเซนสุเรสาวเทกาโลกาตัววัดริโกปลุกแค่ยูเจนตงเดเลสุเรสาวมาดูรีเวพเชปารีจีจูจามารีเช่